ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ምን እሊ እንዴ አትሌኮ እግል ዮም ዱሉይ ለህለ አክባር እግል እቅረእ እግልኩም ክሰልፍ። አርእስ አክባር። ሐዳስ እትፋቅየት ብርጣንየ ወሩዋንዳ ኢዓደት ነዘር እግል ትግበእ እታ ሊክ አትቀደመት። ፍንቱይ ልኡክ ሲን እት ቀር አፍሪቅያ ድወል ቀርብ ለአትዐግብ። መነዘመት ምጅልስ ቅራን እግላ እብ መጃዐት ተእሲር ለገብአ እተን ሰብዕ ደውለት ሜዛንየት ሳደቀት። ላቤረስ አክባር ሰመ ጽንሐኩም ተፋሲሉ ልተላሌ እግልኩም። ውቅልት መፈወድየት ሽኡን ላጅኢን መነዘመት ምጅልስ ቅራን፣ እብ ብርጣንያ ረአስ ጤልበት ልጁእ ገብእ ለሀለ ጠርዝ፣ ምስል ሩዋንዳ አትየተ ለህሌት እትፋቅየት እንዴ ሳቀት፣ ሕኩመት ብርጣንያ ለቅድየት ኢዓደት ነዘር እግል ትውዴ እተ ክም ወጅብ አትፋቀደት። እሊ መስል ኸጥዋት ምስል ቀዋኒን ወእትፋቅያት እዲና ለኢዋፍቅ ክምቱ እንዴ አሸረት ውቅልት መፈወድየት፣ እላ እትፋቅየት ብርጣንየ ወሩዋንዳ እድንያይት ዐመልየት ጠለብ ልጁእ ምስላ ክም ኢትናስብ፣ ደሐን ላጅኢን ወጤልበት ልጁእ እት ብቆት ልትከሬ ሰበት ገአት አትዕግብተ ህሌት። እምበል እሊመ፣ ክእነ መስል እትፋቅያት እብ ዐውል ጤልበት ልጁእ መተላይ ክምቱ እንዴ አሸረት ዩናይት ኤች ሲ አር፣ ነፍሶም እግል ለአድሕኖ ለመጽኦ ውላድ ሚን አደም ረሐመት ክም ለአትሐዝዮም አፍሀመት። ለእትፋቅየት ብዝሓም መትጻገት ሕቁቅ ልእንሳን ለዐሩደ ክም ህለው፣ ሕኩመት ሩዋንዳ ምን አጅል ማል ለምን ብርጣንየ ልትጠረዞ ለህለው ጤልበት ልጁእ ሐያቶም እት ብቆት ከረ ክም ህሌት ብዝሓም ጀሃት ክም አትዐገበዋ፣ ወእትሓድ አፍሪቅያ እትለ መሰለት እላ እግልሚ አዚም ክም ሐራ ክም አትፈከረተ ልትአመር። ዝያድ 100,000 ምን ሸዐብ ብርጣንያ እግላ ምን መሳክቦም ሽዕቱራም ለህለው ዩክራይንይን እት አብያቶም እግል ልትከቦቶም ገለድ አተዮም ዲብ እንቶም፣ አፍሪቅይን ወአስያይን ጤልበት ልጁእ እስክ ሩዋንዳ እግል ልጠረዞ ክእነ ትመስል እትፋቅየት ፈረሞት፣ ሕኩመት ብርጣንያ ፈናታይ ጅንስ ወደ ክም ህሌት ለለርኤ ቱ። አሜሪካ ወብዕዳት ድወል ቀርብ እግል መናፍዕ ስያሰተን እንዴ ቤላያ፣ መንጠቀት ቀር አፍሪቅያ ሳሐት ሐርብ በድላሃ ክም ህላያ ፍንቱይ ልኡክ ሲን እት መንጠቀት ቀር አፍሪቅያ ዙ ቢንጊ አትዐገበ። ዲብ ሰማን ደውለት መንጠቀት ቀር አፍሪቅያ እግል መደት 16 ዮም ዝያረት ወዴ ለሀላ ፍንቱይ ልኡክ ሲን፣ ድወል ቀርብ እግል መሳልሕ ስያሰተን እት ድወል አፍሪቅያ ትደክል እንዴ ወደያ፣ አምን ናይላ ድወል እት ለአኬ ገይስ ክም ህላ አፍሀማ። እት ድወል መንጠቀት ቀር አፍሪቅያ ሰላም ወዐማር እግል ለሀልያ ደውለቱ፣ ስትቱ ለህሌት በርናምጅ እበ ከስስ፣ ምስል ሜርሐት ድወል ናይለ መንጠቀት ልቃአት ወዴ ለሀላ ፍንቱይ ልኡክ፣ ለበርናምጅ እግል ኢልትዐወት እብ ድወል ገርብ ለትፈናተ ከይናት ልትሐበክ ክም ሀላ አትዐገበ። ቻይና እት በርናምጅ ዐማር ድወል አፍሪቅያ ለወድዩ ክስአት ረአስ ማል ወሰልፈት፣ እግለ ድወል እተ ኢፈግረ ምኑ ዕዳይ ክም ለአትየን እንዴ አተምሰልከ ለትነሸር ደዓያት አሳስ ክም አለቡ እንዴ አሸረ ሰፊር ዙ፣ ዐዱ እብ ገበይ ሽራከት ዐማር፣ ሰላም ወእቅትሳድ ናይለ ድወል እግል ልትአከድ ለሀደፉ ስያሰት ትታበዕ ክም ህሌት አፍሀመ። እምበል እሊመ፣ ፍንቱይ ልኡክ ቻይና፣ ደውለቱ ሙእተመር ሰላም ቀር አፍሪቅያ እግል ትትሐደር አርደት ተአጠፌሕ ክም ህሌት ሐበረ። ሰፊር ዙ ቢንጊ እት አደቀቦት እቅትሳድ በርናምጅ ቻይና እተ መንጠቀት እግል ልክደም፣ ቻይና እትለ መንጠቀት እግል ትሰርገለ ተሐዜ ለህሌት ዐቦት ሕበር እግል ተህሌ፣ ወሕኩመት ናይለ መንጠቀት ዲብ ሕድ እግል ለአቃርብ እንዴ ትበህላቱ፣ እተ ሐልፈ ወሬሕ ፈብራይር ለትየመመ። ሲን፣ መንጠቀት ቀር አፍሪቅያ ለትሰርግሉ በርናምጃት ዐማር እግል ኢልሐውን ትከድም ክም ህሌት፣ ወለመናፍዕት እት ብቆት እግል ኢልትከሬ፣ ሰላም ወመስኩበት ናይለ መንጠቀት እግል ተአድምን ዝያድ ለገብአ ልግበእ ወቅት እህትማም ሃይበቱ ክም ህሌት መተቅብለት ሸርሖ። ሲን፣ ሶማል፣ ጅኑብ ሱዳን፣ አቶብያ ወጅቡቲ፣ እት ተዕዲን፣ አምን፣ ብንየት ተሕትየት ወተጃረት ለትወድዩ እስትስማር፣ እት ክል ሰነት ተዘይዱ ክም ህሌት ወእስክ ኤረትርያመ ሕድ ለመስል እህትማም ወዴ ክም ህሌት ልትአመር። እብ ወዚር ኻርጅየት ሲን ለልትመራሕ ልኡክ እት ኤረትርያ ዝያረት ዋዲ ክም ዐለ፣ ምስል ሐሽም ሸዕብየት እት አምን ወእቅትሳድ ወሲቀት ክም ፈረመ፣ ወሲን ድድ ለገብአ ልግበእ ተደክል ኻርጅ ምስል ሐሽም ሸዕብየት እንዴ ገብአት እግል ትሽቄ ክም ተ ረስሚ ክም ሸርሐት ልትአመር። ሰንዱቅ ባንከት መነዘመት ምጅልስ ቅራን እግል ሻፍገት ራድኢት እግላ እብ መጃዐት ተእሲር ጋብእ እተን ለሀላ ሰብዕ ደውለት፣ 100 ሚልዮን ዶላር ሜዛንየት ክም ሳደቀ ተአመረ። ምን እሊ ማል እሊ፣ 30 ሚልዮን ዶላር እት አቶብያ፣ ሶማል ወኬንያ ለልትካፈል እት ገብእ፣ ለተርፍ ህዬ አስክ ሱዳን፣ ጅኑብ ሱዳን፣ ናይጄርያ ወየመን ለገይስ ቱ። ለማል እት አውጀዶት ነብረ፣ ማይ ወስራይ እግል ልውዐል ክምቱ፣ መክተብ ተንሲቅየት ሰዳይት ኢንሳንየት መነዘመት ምጅልስ ቅራን እንዴ ሐበረ፣ እለ ሰዳይት እላ እት መንጠቀት ቀር አፍሪቅያ እብ ሰበብ ጀፋፍ ወኢረኪብ ሰላም ልትርኤ ለሀለ መሻክል ኢንሳንየት እግል ተአቅልል ክም ቀድር ልትሀደግ ሀለ። መነዘመት ምጅልስ ቅራን እሊ ማል ምን ከዝነት ተአፈግሩ ለህሌት፣ አሜሪከ ድወል ምፍጋር ጸሓይ አፍሪቅያ እግላ እብ ጀፋፍ ወሐርብ ተእሲር ለገብአ እተን ድወል፣ ዝያድ 20 ሚልዮን ዓኢላት እግል ትስዴ፣ 114 ሚልዮን ዶላር እፍግርት ህሌት ሐቆለት በህላቱ። ሐርብ፣ ተቅይር መናኽ፣ ቀሎት ዐውል ብትሮል ወእክል እግል ርቡዕ ምን ስካን አፍሪቀ እት መጃዐት ናዱ ክም ህላ እንዴ ትቤ ልጅነት ሰሊብ አልአሕመር እት ዮም 5 አብሪል ሕብርት ዐለት። ሐርብ ዩክሬን ዐውል ነብረ ወብትሮል ረሽመት እንዴ አብጽሐ፣ መጃዐት ትትርኤ ህሌት እንዴ ቴለት ለተአምን መነዘመት ምጅልስ ቅራን፣ እት አፍሪቀ ወፍንቲት መንጠቀት ቀር አፍሪቀ መሻክል ኢንሳንየት ብዲል ልትርኤ ክም ዐለ ተአፍህም። ሰለስ ሰነት አሰር ሕድ ዝላም ለኢዘልመት እተን አቶብያ፣ ኬንያ ወሶማል፣ ዲበን ዝያድ 20 ሚልዮን ሻፍገት ራድኢት እቃሰት ልታከው ለህለው ክምቶም ልትአመር። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። እተ ሐልፈት ሳምን እት በርናምጅ መስኡል መን ቱ ምን እንጃዛት ዝያድ 30 ሰነት ሕክም ሸዕብየት እት ክል ሽብር ወጠን ስጅን እት ሐንቴ ለትብል አርእስ ምን ለትፈናተ መዋቂዕ ክምሰሉመ ተዋስል እጅትማዒ ወአንፋር ለጀምዐናሁ አስማእ ስጁን ወዲብ አይ አካን ልትረከብ ሻርሓም እግልኩም ዐልነ። ዮም ህዬ ካልኣይ እንዶ ገብአ ክፋል እግል ንቀድም እግልኩም ቱ፣ መታብዐትኩም እንሴ። ሐቆላ ሰነት 1991 ዲብ ኤረትርያ ለትረአ ተቅዪር፣ ሸዕብየት እት አካን ከደማት እጅትማዕየት እት ክል ሽብር ምን ኤረትርያ ስጁን ክም አሰሰት፣ ወዲቡ ብዝሓም እት ክድመታ ፍሩራም ለዐለውመ እንዴ ኢተርፎ፣ ወምን መአስሲና ክም ሐቀቀት እቱ፣ ኩሉ ለለአምረ አማን ተ። እብ አሳስ ሐብሬ ብዝሓም ኤረትርይን ዲብ ኤረትርያ ዝያድ 360 ስጅን ህለው ልትበሀል። ሰሮም ላኪን፣ ለዲብ ኤረትርያ ለህለው ስጁን ምን እሊ ክምሰል ዘይድ እፍንቲት ለበዝሐ ዲብ ሐንቴ ጅሃዝ አምን እስያስ ለልትመቃረህ ስጁን አካኑ ክምሰል ኢትትአመር፣ አምበል ለዲብ አቅቢት መሳጂን ለህለው ዐሳክር ወመሐቅቂን ሕነ ለልብሎ ምጅርሚን፣ ለልአምሩ ክም አለቡ፣ ዎር ዎሮት አምዕሎም እንዴ ተአኸረት፣ እብ ዐጃይብ ምን ዐዛብ ስጅን ሸዕብየት ለፈግረው ለሓኩ። ዲብ እለ ቃኢመት እላ እግል ንሽርሐ እምብል ህሌነ፣ ለኢትከተበ ክምሰል ሀለ፣ ወምን እሊመ ነሀድግ እቡ ለህሌነ ስጁን ስሩ ክምሰል ትጋፈለ፣ ወዲብ አካኑ ብዕድ ወቅት ሓር አስማዩ ክምሰል ጀምዐና ለኢሸርሑ ብኑይ ክም ሀለ፣ አምበል እሊመ፣ ዲብ መዳይን ዐባይ ክም ከረ አስመረ ሐዳይስ ስጁን እት ቀበት ሽገግ ክም ተአሰሰ ልትሀደግ ሀለ። ምነ እትለ ወቅት እሊ ሸዕብየት ደብአቱ ልትበህል ሀለ፣ እግል መሰል ስጅን ዔለ ዕሮ ቱ። ስጅን ዔለ ዕሮ እት ሰብዓታት ምስል ሜላት ሸዕብየት ለተአሰሰ እት ገብእ፣ እት መደት ንዳል ሸዕብየት፣ ብዝሓም አብርያእ ምነ መናጥቅ ተወጅህ ጅብሀት ተሕሪር ብኩም ለቴለቶም ተሓቅቅ እቱ ክም ዐለት፣ ሐቆ እሊ ህዬ፣ ወቁላም ሰብ ስልጠት ሕኩመት ሸዕብየት መጅሙዐት 15 ስጁናም እቱ ክም ዐለው፣ አዜ ላኪን ክምሰለ ልትሐበር ለሀላ ሸዕብየት ደብአቱ ወቤተት አካኑ ምኑ ለልአኬ እስስት ህሌት ልትበህል ሀላ። ዓመተን እሊ አስማይ ስጁን እሊ፣ ሰሩ ክምሰል ደባ ወዲብ አካኑ ብዕድ ብኑይ ክም ህላ፣ እግል መተንስየት ክርን ሰእዮብ እግል ነሐብር እንፈቴ። ስጅን ሳዋ። ስጅን መዐስከር ሳዋ፣ ስጅን ሳዋ 98፣ ስጅን ሳዋ ሓምሳይ ክፈል ዴሽ፣ ስጅን ሳዋ እንደ ስላሴ፣ ስጅን ሳዋ እንደ ጴንጤ፣ ስጅን ሳዋ እንደ ጅሆቫ፣ ስጅን ሳዋ እንደ ጥልቁያት፣ ስጅን ሳዋ እንደ ፈለስጢን፣ ስጅን ሳዋ እንደ ሩባት፣ ስጅን ሳዋ እንዳ ስግርዶብ፣ ስጅን ሳዋ ኮንቶ፣ ስጅን ሳዋ ኮሪደር፣ ስጅን ሳዋ እንዳ ቀሺ፣ ስጅን ሳዋ እንዳ ሼክ፣ ስጅን ሳዋ እንዳ ዐቤ፣ ስጅን ሳዋ እንዳ ጽጌ፣ ስጅን ዳሴ ክልኤ፣ ስጅን ዳሴ አርባ፣ ስጅን ምዕጥር፣ ስጅን ምዕጥር 21፣ ስጅን ምዕጥር 22፣ ስጅን ሁላላ፣ ስጅን ዐዳየት ሐምሳይት ስርየት፣ ስጅን አፍህምቦል 11፣ ስጅን አፍህምቦል 104፣ ስጅን ፖሊስ እምሐጀር፣ ስጅን አወላይ መርከዝ ፖሊስ እምሐጀር፣ ስጅን ካልኣይ መርከዝ ፖሊስ እምሐጀር፣ ስጅን እምሐጀር፣ ስጅን ገሉጅ፣ ስጅን መርከዝ ፖሊስ ገሉጅ፣ ስጅን ገሉጅ ጡዩሳት፣ ስጅን መርከዝ ፖሊስ አቁርደት፣ ስጅን አቁርደት አትቀስላይ፣ ስጅን ተክረሬት፣ ስጅን ዳህያ ዐባይ፣ ስጅን ዔለ ዕሮ፣ ስጅን ዔለ ዕሮ 38፣ ስጅን ዔለ ዕሮ 44፣ ስጅን ግላስ፣ ስጅን ግላስ ሐምስ፣ ስጅን ገልዐሎ ባሶ፣ ስጅን ገልዐሎ አልቶ፣ ስጅን ገልዐሎ ሊብያ፣ ስጅን ገልዐሎ ስግርዶብ፣ ስጅን ገልዐሎ 90፣ ስጅን ዊዓ፣ ስጅን ዊዓ በርቂ፣ ስጅን ዊዓ ባሶ ዊዓ፣ ስጅን እንደ አሚር፣ ስጅን መትከል እቤት፣ ስጅን መትከል እቤት ዐሪብ ሻቢታይ፣ ስጅን ፖሊስ ሽዕብ፣ ስጅን ሽዕብ አፍላባ፣ ስጅን ሽዕብ ቅንጻል፣ ስጅን ሽዕብ ክፈል ዴሽ 61፣ ስጅን ባቁስ ጁባ፣ ስጅን ባቁስ ካርታ፣ ስጅን ዘራ እንዳ ወርቂ፣ ስጅን ዘራ እንዳ ሓደ፣ ስጅን ዘራ እንዳ አርባዕተ፣ ስጅን ዘራ እንዳ 17፣ ስጅን ሞስዲብ፣ ስጅን ኬሩም፣ ስጅን ዐለቡ፣ ስጅን ነፋሲት፣ ስጅን እምባትካላት፣ ስጅን እምባትካላት ጥልቁያት፣ ስጅን እምባትካላት ስስ፣ ስጅን ፖሊስ እምባትካላት፣ ስጅን ፖሊስ ደንጎሎ፣ ስጅን ደንጎሎ ጸባብ፣ ስጅን ደንጎሎ ማይ፣ ስጅን ደንጎሎ ተጠለቂና፣ ስጅን ፖሊስ ግንዳዕ፣ ስጅን ሙኒስፕሮ ግንዳዕ፣ ስጅን ግንዳዕ እንዳ ሀንደሳ፣ ስጅን ፈሻሽ፣ ስጅን ጋሕቴላይ፣ ስጅን ማይ አጣል፣ ስጅን ዶገሊ፣ ስጅን መርከዝ ፖሊስ ዐዳጋ፣ ስጅን መርከዝ ፖሊስ ጅወ ባጼዕ፣ ስጅን አወላይ መርከዝ ፖሊስ ጅወ ባጼዕ፣ ስጅን ጅወ ባጼዕ፣ ስጅን እስላሕ ወተእዲብ አጂብ፣ ስጅን ጅቢ ጅወ ባጼዕ፣ ስጅን በሕርየ ባጼዕ፣ ስጅን ኹትምየ ባጼዕ፣ ስጅን ነባል ቤዝ በሕርየ፣ ስጅን ገደም በሕርየ፣ ስጅን ደህላክ ማልታ፣ ስጅን ደህላክ ስግርዶብ፣ ስጅን ደህላክ ከይሰ ዐረረ፣ ስጅን ደህላክ አርባዕተ፣ ስጅን ደህላክ ነኩራ፣ ስጅን ደህላክ ነኩራ ክልኤ፣ ስጅን ፍልፍል፣ ስጅን ፍሸይ ምራራ፣ ስጅን ፍሸይ ባሕሪ፣ ስጅን ፍሸይ ጽልሚ፣ ስጅን ማይ ተመናይ 104፣ ስጅን ገዘባንዳ ዕልብ 33፣ ስጅን ጸሊም ገዘባንዳ፣ ስጅን አክርያ ማይ ድምነት፣ ስጅን አክርያ ዕልብ 13፣ ስጅን እንደራሲ፣ ስጅን ዲቢዞ፣ ስጅን ገዛ ከኒሻ ባሕ ሰማን፣ ስጅን ሜዳን አልፋትሕ ምን ሰብተምበር፣ ስጅን ኮብለልቲ ማይ ጭሆት፣ ስጅን እንዳ ማርጌይ፣ ስጅን ሲነመት ሐማሴን፣ ስጅን እንዳ ሰዓል፣ ስጅን ባርቤሬላ፣ ስጅን ባርበሬላ ዕልብ 12፣ ስጅን እንዳ ቆርቋስ፣ ስጅን ክዳነ ምህረት ቤት ገርጊስ፣ ስጅን ማይ ስርዋ፣ ስጅን ማይ ስርዋ ድብኤ፣ ስጅን ድርፎ 23፣ ስጅን ድርፎ 66፣ ስጅን እንዳ ጽዖት ጉርዒ፣ ስጅን ቁሾት ባዶ፣ ስጅን ቁሾት 07፣ ስጅን ቂሾት ዕልብ 111፣ ስጅን ጋለ ናፍሒ፣ ስጅን በሪኽ፣ ስጅን እንዳ ፈለንሳ፣ ስጅን ድጋና፣ ስጅን በለዛ ውዛረት ድፋዕ፣ ስጅን በለዛ ድባጥ፣ ስጅን በለዛ ክልኤ፣ ስጅን መርከዝ ፖሊስ ሰረጀቃ፣ ስጅን ሰረጀቃ፣ ስጅን ማይ ተመናይ 41፣ ስጅን ማይ ተመናይ አርበዕ፣ ስጅን ዐዲ አበይቶ ሊብያ፣ ስጅን ዐዲ አበይቶ 71፣ ስጅን ዐዲ አበይቶ 61፣ ስጅን ዐዲ አበይቶ 24፣ ስጅን ዐዲ አበይቶ 21፣ ስጅን ዐዲ አበይቶ 01፣ ስጅን ዐዲ አበይቶ፣ ስጅን እግሩዝ ኮሜርስታቶ፣ ስጅን ፎርቶ፣ ስጅን ሐዝሐዝ፣ ስጅን ትራክበ ሐቴ፣ ስጅን ትራክበ ክልኤ፣ ስጅን ሰምበል 27፣ ስጅን ሰምበል፣ ስጅን ጸጸራት፣ ስጅን ጎዳይፍ 22፣ ስጅን ጎዳይፍ አርበዕ፣ ስጅን ሳብዓይ መርከዝ ፖሊስ አስመራ፣ ስጅን ሳድሳይ መርከዝ ፖሊስ አስመራ፣ ስጅን ሓምሳይ መርከዝ ፖሊስ አስመራ፣ ስጅን ራብዓይ መርከዝ ፖሊስ አስመረ፣ ስጅን ሳልሳይ መርከዝ ፖሊስ አስመረ፣ ስጅን ካልኣይ መርከዝ ፖሊስ አስመረ፣ ስጅን አወላይ መርከዝ ፖሊስ አስመረ፣ ስጅን አጂብ 12 አስመረ፣ ስጅን ፖሊስ አጂብ፣ ስጅን ገበን ወንጀል መርመራ፣ ስጅን ምክትታል ዶባት እንዳ ጥቦት፣ ስጅን ምክትታል ዶባት ቸንቶ፣ ስጅን ምክትታል ዶባት 101፣ ስጅን ምክትታል ዶባት 36፣ ስጅን እስላሕ ወተእዲብ ክፈል ዴሽ 11፣ ስጅን እስላሕ ወተእዲብ ክፈል ዴሽ 12፣ ስጅን እስላሕ ወተእዲብ ክፈል ዴሽ 13፣ ስጅን እስላሕ ወተእዲብ ክፈል ዴሽ 16፣ ስጅን እስላሕ ወተእዲብ ክፈል ዴሽ 17፣ ስጅን እስላሕ ወተእዲብ ክፈል ዴሽ 18፣ ስጅን እስላሕ ወተእዲብ ክፈል ዴሽ 19፣ ስጅን እስላሕ ወተእዲብ ክፈል ዴሽ 21፣ ስጅን እስላሕ ወተእዲብ ክፈል ዴሽ 22፣ ስጅን እስላሕ ወተእዲብ ክፈል ዴሽ 23፣ ስጅን እስላሕ ወተእዲብ ክፈል ዴሽ 27፣ ስጅን እስላሕ ወተእዲብ ክፈል ዴሽ 31፣ ስጅን እስላሕ ወተእዲብ ክፈል ዴሽ 33፣ ስጅን እስላሕ ወተእዲብ ክፈል ዴሽ 35፣ ስጅን እስላሕ ወተእዲብ ክፈል ዴሽ 36፣ ስጅን እስላሕ ወተእዲብ ክፈል ዴሽ 37፣ ስጅን እስላሕ ወተእዲብ ክፈል ዴሽ 38፣ ስጅን እስላሕ ወተእዲብ ክፈል ዴሽ 42፣ ስጅን እስላሕ ወተእዲብ ክፈል ዴሽ 46፣ ስጅን እስላሕ ወተእዲብ ክፈል ዴሽ 47፣ ስጅን እስላሕ ወተእዲብ ክፈል ዴሽ 49፣ ስጅን እስላሕ ወተእዲብ ክፈል ዴሽ 57፣ ስጅን እስላሕ ወተእዲብ ክፈል ዴሽ 58፣ ስጅን እስላሕ ወተእዲብ ክፈል ዴሽ 84፣ ስጅን ዐመልየት መንጠቀት ሐቴ፣ ስጅን ዐመልየት መንጠቀት ክልኤ፣ ስጅን ዐመልየት መንጠቀት ሰለስ፣ ስጅን ዐመልየት መንጠቀት አርበዕ፣ ስጅን ዐመልየት መንጠቀት ሐምስ፣ ስጅን ዐመልየት መንጠቀት ስስ። ሓይሳም መተንስየት በርናምጅ መስኡል ምን ቱ። ምን እንጃዛት ዝያድ 30 ሰነት ሕክም ሸዕብየት እት ክል ሽብር ወጠን ስጅን እት ሐንቴ ለትብለ ርእስ፣ ምን ለትፈናተ መዋቄዕ ክምሰልሁመ፣ ተዋስል እጅትማዒ ወአንፋር ለጀምዐናሁ ዲብ ኤረትርያ ብኑይ ለህለ ስጁን ለከስስ መውዱዕ ካልኣይ ወንደንጎበ ክፋል ዲብለ ታምም ሀለ። ወእብሊ እግል ዮም ዱሉይ ለዐለ በርናምጅ መስኡል ምን ቱ እንዴ አትመምነ፣ ንሳረሕ ምንኩም። ሓይሳም መተንስየት፣ ክርን ሰእዮብ፣ ኡስታዝ አሕመድ እብራሂም አቡ እብራሂም፣ እብ መናሰበት ዮም አልሙዕተቀል አልኤሪትሪ፣ 14 አብሪል፣ ርሳለት እግል ለሓልፍ ቱ። እብለ መናሰበት ፈትፈደል ኡስታዝ አሕመድ። السلام عليكم ورحمة الله وبركاته. أول حاجة، كل عام وأنتم بخير، رمضان كريم، ربنا يتقبل منا منكم صالح الأعمال. ونشكر كريم سايوب، نبض الشعب الإريتري، بمناسبة يوم 14 إبريل، يوم المعتقلين الإريتريين، يوم الإخفاء القسري. نقول دائما وأبدا، هذا النظام الذي يجسم على صدر الشعب الإريتري، أخفى معلمين المعاهد الإسلامية. الهدف منه كان حتى الناس لا تتعلم، لأن المعلمين هم اللي يعلموا الأجيال وهم اللي يبددوا الظلام والجهل. فبالتالي هو حاول أن يكسر القلم، والقلم هو الرصاص. المعلمين لم يأتوا بالرصاص، ولكن أتوا بقلم رصاص من أجل تعليم الأجيال. عندما دخل هذا العصابة الظلامية بقيادة إسياس أفورقي، يوم 24 مايو 91، بأقل من شهر اختطفوا القاضي المعلم المربي، الأستاذ محمد مرانت يوم 17 شهر 7/91 قبل أن يتم شهرين، والهدف كان حتى لا تتعلم الأجيال وحتى لا تنتشر العدالة وحتى لا تطلب الشعوب بحقوقها، ولهذا أخفوا المناضل المعلم مربي الأجيال محمد مرانت. وبعدها 92 يوم 14/4 أخفوا جميع المعلمين الموجودين في إريتريا في المعاهد الإسلامية، ولم يتوقفوا، استمروا سنة 93، 94، 96، حتى ما وصلوا للقيادة التاريخية للجبهة الشعبية مجموعة 15، وبعدها أيضا مجموعة الشهيد علي حجاي يوم 21 يناير، الشهيد علي حجاي وجماعته الذين خرجوا من أجل تحقيق العدالة، من أجل تحقيق الدستور، من أجل تحقيق عدالة المجتمع والقانون أن يسود في إريتريا. ولكن هذه العصابة الظلامية لا تريد لا من المعلم، لا من المناضل، لا من العامل، لا من الشيخ، ولا من القسيس أن يكون في داخل المجتمع يوعي، بل إنما هي تريد أن يكون المجتمع يعيش تحت الاستبداد، تحت القهر، تحت العبودية، تحت نظام شخص واحد من أجل أن يتحكم. ولكن هذا الشعب الإريتري شعب مناضل، أحفاد إبراهيم سلطان، أحفاد كبيري، أحفاد محمد سعيد ناود، أحفاد عثمان صالح سبي، من المحال أن يتحكم عليهم هذا النظام، لأنهم هذا الجيل رضع من أبهاتهم وأجدادهم النضال والتضحية، وإريتريا أيضا بدم الشهداء مهرناها. فبالتالي قد يستمر لسنوات ولسنين هذا النظام الظلام المستبد، لكن الشعب الإريتري حيتوحد ويرص صفوفه ويغير واقعه، وإن شاء الله حينتصر الشعب الإريتري. لا ننسى عميد المغيبين، إخفاء القسري القاضي محمد مرانت، 31 رمضان، 31 رمضان لم يرى شمس، ولم يصوم مع أولاده، ولم يعيد مع أبنائه ومع شعبه. وكذلك المعلمين المعاهد الإسلامية ما يقارب 30 سنة لم يصوموا مع أهلهم ولم يعيدوا مع أبنائهم، وكذلك القيادة التاريخية. ولا ننسى هنا أن نذكر الرعيل الأول، الرعيل الأول لثورتنا، الذين فجروا جبهة التحرير الإريترية في جبل آدال بقيادة حامد إدريس عواتي، وكان من الرعيل، الرعيل المناضل محمود تيناي، المناضل أبو عجاج، المناضل سليمان زكريا، المناضل محمد باني، المناضل يوسف إبراهيم، أبو بكر يوسف قرى. هؤلاء كانوا من أبطال جيش التحرير. أخفاهم هذا النظام لأنهم يمثلوا رموز لهذا الشعب وكانوا يدافعوا عن حقوقه. ولا ننسى من أبناء مدينة كرن محمود حمدو عندما طالب بعدما رجع من اللجوء أن يسكن بيته، أخفاه هذا النظام ولا نعرف لماذا. هذا النظام لا يمثل الجبهة الشعبية ولا يمثل الشعب الإريتري ولا يمثل نضالها، ولكنه يمثل امتداد لحزب أندنت الذي كان يرفض استقلال إريتريا وكان يعمل كل جهده من أجل أن لا تكون هناك دولة إريترية مستقلة ذات السيادة. لكن مشروع الرابطة الإسلامية التي كانت تقول من أجل إريتريا تكون دولة مستقلة، وبعده حركة تحرير، وبعده جبهة التحرير، وبعده قوات التحرير الشعبية، وأبطال جيش الشعب الذين دخلوا أسمرة يوم 24/91، هؤلاء هم امتداد تاريخ الرابطة الإسلامية وحركة التحرير، وهم أبناء إريتريا الأحرار. لا محالة، غدا ستشرق شمس الحرية في إريتريا، وحنرفع رايتنا، راية الاستقلال من جديد، ويعيش شعبنا تحت شمس الحرية، تحت دولة الدستور وتحت دولة القانون. وإن شاء الله حيعيش الشعب الإريتري تحت ظلال دولة القانون والدستور، تحت ظلال دولة الكرامة والحرية، تحت العدالة والمواطنة، ويعيش بالسلام والاستقرار والتنمية والوحدة. وهذا يتطلب أن يتضافر جهود كل الشباب، كل الشباب الإريتري، ويتناسى مشاكله الخاصة أو الداخلية. نبتعد عن المناطقية، ونبتعد عن القبلية، ونبتعد عن الطائفية، ونرص صفوفنا من أجل تغيير هذا الواقع وبناء دولة إريتريا للإريتريين يعيش فيها كل أحرار إريتريا بالسلام والتنمية والنهضة والاستقرار. والسلام عليكم ورحمة الله وبركاته. كل عام وأنتم بخير. ونشكر صوت سايوب، نبض الشعب الإريتري. ክርን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ፣ መናሰበት 14 አብሪል፣ ዮም አልሙዕተቀሊን አልኤሪትሪይን። ምስል ኦሮት ምን አብናእ ሙቅተጠፊን እስታዝ አልሐሰን፣ እስታዝ እብራሂም ጅሜዕ መቃበለት ግብት ህለ ግናቱ፣ እስታዝ አልሐሰን፣ አስክ እላ ዲብ ዝክረት ሌጠ ናይ ዮም አልሙዕተቀል ሌጠ ነዓይሽ ህሌነ። ፈሚ ገብአ እለ፣ ያኒ፣ እለ ለዝክረት እት አካነ ዲብ እንታ፣ ያኒ፣ እግል እለ ቅድየት እለ መባደራት ምን ነስአ እለ፣ እንቱም አቅረብ፣ ያኒ፣ እግለ ቅድየት ምን ነታብዕ ለህሌኩም እንቱም፣ ፈእስታዝ አልሐሰን፣ ምን ልትነስአ እለ፣ ሚ ከጥዋት ሀለ ጀዲድ ለልትነስአ፣ ትፈደል እስታዝ። ጠይብ፣ አወለን፣ እብ ሰልፍ፣ ኡስታዝ ዑመር አቢብ፣ እበ ለትወድዉ ለህሌኩም መጅሁድ ሐምዴ ልብጸሐከ ወክምሰልሁመ እግል እዳረት ራድዮ ሰእዮብ። ጠይብ፣ እብሊ፣ እግል እሊ ዮም አልሙዕተቀል ለከስስ አብናእ አልሙዕተቀሊን ለትጀምዕ ሐቴ ጀምዕየት እግል ንውዴ ብዙሕ መሓወለት ገብአ። ወእስክ አዜ ለባጽሓሙ ለህሌነ ዲብ ኦሮ ግሩፕ ናይ ዋትሳፕ እንዴ ጀመዕናሆም፣ ዘይ ዐመልየት ናይ ከምከሞቶም፣ ያኒ ክደ፣ አልሙሂም፣ እትሳላት ወእሊ እንቡታመ ህሌነ፣ አስክ አዜ ለሓጀ ዐመልየ ለበጸሕናሀ አለቡኒ። በስ ሐቴ ሓጀት ለእግል ኢበለ ለሐዜ፣ ለዶር ናይ እለ ጀምዕየት ዶር ፈቀጥ ሐስር ናይለ አዕዳድ ናይለ ሙዕተቀሊን፣ እብ መናጥቆም፣ እብ ተኸሱሳቶም፣ እብ ሐሰብ ተስኒፍ ግኑደ እንዲኮን፣ ለዶር ለዐቢ ጠብዐን፣ ተንሲቅየት ዮም አልሙዕተቀል፣ ሐምለት ዮም አልሙዕተቀል ትበሀል ዐለት፣ ተንሲቅየት ዮም አልሙዕተቀል ጀምዕየት እንዴ ገአት ዲብ ብሪጣንያ ስጅልት ህሌት፣ ወህተ አጅሀ አልአሳስየ እግል ትግበእ ቱ፣ ዲብ እሊ መውዱዕ እሊ አጅሀ አልመዕንየ ህታተ እሊ መለፍ አልሙዕተቀሊን እግል ትትወለዩ ተ። ዶር ናይና ዶር ዳዕም ቱ፣ እግል እለ ተንሲቅየት ዮም አልሙዕተቀል ለአስስት ህሌት ዶር ዳዕም፣ ያኒ መዕሉመት ሐዘው ምን ገብእ፣ አይ ሓጀት እብሊ ሙዕተቀሊን ለትትዐለቅ፣ ሕነ ዶር ናይነ ሙከምል ቱ። ላኪን ለዶር ለአሳሲ፣ አወለን ህቶም ረስምየን ሰጀለው ዲብ ብሪጣንያ፣ ወካልአይት ህዬ፣ ለአኑ ኩበራእ ህለው ምስሎም ወቃኑንዩን ቶም ወልፍሁሙ ወዲብ ኦሮበ ህለው አካን፣ ፍዕለን እንደ ተሃገው ለአስምዖ ዲበ ለቀድሮ አካን ተ ዲበ ለህለው፣ ፈሕነ ዶር ናይነ ደውር ጀምዕየት አብናእ አልሙዕተቀሊን ዶር ሙሳዕድ ቱ እግሎም ያኒ። ተማም። አዜ እንቱም ፍዕለን ዶር ናይኩም ለሐስር ናይለ አክለ ዮም ቶም፣ ፈእስትጅዋበት ከፎ ህሌት፣ ያኒ ለአዳም አዜ ለአዳም አክተር መራት ዲብ ኤረትርያ፣ ዲብ ኤረትርዪን ምን ትትርኤ ኾፍ ሀላ። ኦሮት አቡሁ ስጁን ቱ፣ ሑሁ ስጁን ቱ፣ ወአይ ሕቱ ስጅን ተ ወላ አቡሁ ወላ እሙ ስጅን ተ ንበል። ላኪን ያኒ ኮፍ ቱ፣ ፈርሀት ተ ወላ ሚ ቲ ኢልትአመርኒ፣ ፈለእስትጅዋበት ሀለ አዳም ለእተ ሀለ ዲብ እለ ጀምዕየት ለእንቱም ከውነ ለህሌኩም ከፎ ህሌኩም? አይወ፣ አዜ ለእስትጃበት፣ እስትጃበት መረ በጢእ ቱ ለሀለ። አነ የምክን ዲብ ሐቴ ሙቃበለት ዛክር ዐልኮ፣ አወል ሙሓወለት ለወዳ ያሲን መሐመድ ዐብደለ ልትበህል ርኢስ መርከዝ ስዌረ ለሕቁቅ ልእንሳን አያም ኸርቱም ዐለ። መረ ለአሽተከ ዐለ ለኡሰርለ ሙዕተቀሊን ኢልጃውቦ ምስልዬኒ ወክእነ። ለሰበብ ለአያም ለህይ ማዕሩፍ ዐለ። ጠብዓን አዳም ፈርህ ዐለ። ኦሮ መሰለን ህቱ ዲብ ሱዳን ለህሌ ወዐዱ ኬን እሙ ወሐዉ ኩሎም ኬን ህለው። አነ ተሃጌኮ ምን ገብእ ፈጅር፣ ምክን ሽእ ለሐስል ዲብ በዐጀ ልብል ዐለ በዲር። አዜ ላኪን ለአዳም ከላስ ለወደ ዲብ ርሴ ክመ ትርእዩ ህሌከ ከላስ ኩሉ ዲብ ሕድ ተሓበረ ወአዳም ከማን ብዙሕ እሊ ፈርሀት አለቡኒ። ላኪን ሚቱ መስለከ ለተጃውብ እስክ አዜ ቀይሙ ምን ትብለኒ ተጃውብ በጢእ ሀለ። አወለን ለዐደድ አወል ሓጀ በዝሐ። እንተ ያኒ ክመ ተአምሩ ኡስታዝ ዑመር ዲብ ኤሪትርያ ተቅሪበን ቤት ምን ሙዕተቀል ለአለበ ይህሌ እግል ኢበል ኢቀድርነ። ኩል ልብዩት ፊ ኤሪትርያ፣ እለ ኤሪትርያ ረኤከ ምን ሕዱድ ዲብ ሕዱድ ጸበጥካሀ አይ ቤት ሙዕተቀል ቡ። ለዐደድ በዝሐ አደ ዲብ እሊ ወቅት እሊ። ፊ ነፍስ አልወቅት ለአዳም ዛቱ ጠብዓን ለሙጅተመዕነ ተአምር ለወዐይ ይህላን ወክደ። ፈእንተ ዛቱ ኦሮ ዶል ተአተስል እቡ። አወል ምን ብዕድ አዳም ጠብዓን ኢልጃወቦኒ፣ ላኪን እንተ ነፍስከ ተዓርፍ። አዜ አነ ለጠሪቀት ለእስሉብ ለአነ እወድዩ፣ አነ ፍላን ወድ ፍላን፣ አነ አቡየ ሙዕተቀል ቱ፣ ሑየ ሙዕተቀል ቱ፣ ወክእነ ጀምዕየት እንወዴ ህሌና፣ ወክእነ፣ ያኒ ዘመን ነስእ ምንከ እግል ልጃወብ። ፈእለ አካን እለ ሙዓለጀት ተሐዜ ያኒ። ተጃውብ ክመ ልትገበእ ኢኮን ለሀለ። ተማም። አዜ ሐውለ ለዓለም ጋብአ ህለ እሊ ተጀምዕ ልንብሉ ህሌነ ወለ ዲብ አልቃሂራ ቱ ሌጠ ለሀለ ለተጀምዕ? ላመ ሙምክን ዋድሐት እግል ትግበእ። ኡስታዝ ዑመር፣ ኑቅጠት መረ ሙሂመት ተ እግለ አሰአልከ። አዜ መዋጀሀተነ መስለከ፣ ሕነ አዜ ለተጀሙዕ ሕነ ዋድያሙ ሌነ መስለን፣ ብኩሉ ሰራሐ እግል ኢበለከ፣ እቱ ምን ኩለ ኤሪትርያማት ምን እምብል፣ ላኪን ልልአሰፍ ለሕነ ነአምሮም ሙዐልሚን እተ መዳርስ ለዐለው ወከእሎም አው ከረ ቃዲ መሐመድ መራነት ወለ ለመሱሉ ወክደ፣ እቶም እንደ ረከዝናት ለአንበትናሀ። ለሙሽክለት ለዋጀሀተነ برضو معتقلين من المناطق الثانية، مثلا بالتحديد أسمرة وحولها وكذا، جماعة، برضو እግለ ጀምዕየትነ ትመስል ዋድያም ክምሰልቶም አዜ ኸበር ረከብነ በህለት። አዜ ለተሐዲ፣ አክበር ተሐዲ እግልነ ዋጅህ ለለ፣ ክምል ነአይሽ ነአይሽ ጀምዕያት ሀለየ ምን ገብእ፣ ከሆ እንደ ወሐድናሀን ሐተ ጀምዕየት ዐላ ሙስተወ ለዓለም እንወዴ እምብል ህሌነ። ለአኑ መሰለን እሎም ለናይ ጀምዕየት G15 እሎም ለናይ 18 ሰብተምበር 2001 በኖም ምስልቱ ለልትዋሰሎ። ሕነ አብና ሙዐልሚን ወቁዳት ወክደ ለሕል እመስል እትሊ መጃል ናይ ተዕሊም ወክደ ለዐለው አበውነ፣ ምስል ወብዕዳምመ ሀለው ሐሰብ እህትማማቶም፣ ሰበት ገአ ሐቴ ጀምዕየት እግል ንውዴ ዳእለ ጥሙሕናቱ። አዜ ሕና የምክን ወሰዕነ ሽወየ ፈናኒን ከማን፣ እግል ነአተንቡታም ሌነ ከረ እድሪስ ሐመድ ዐሊ፣ ኩታብ፣ ሰሐፊይን ወእዕላሚይን። ሕነ የምክን አፍደል እግል ኢበል እቀድር ለአኑ እንደ ንትወሰዕ እንገይሰ ሌነ። ላኪን ሰረን ጀምዕያት እንሰምዕ እበን ክምሰል፣ ያኒ መሕሱረ፣ ያኒ መረ ለዕድውየተ ሓስራማቶም። ላኪን ትምኔትናተ ሐቴ ጀምዕየት أبناء المعتقلين على مستوى العالم، معتقلين إريتريين ለትብል እግል ዮም ምን አልአያም እግል ንውዴ እንሻአላህ። ተማም። አዜ ዲብ ምግብ ሓጀት ህሌት ሙምክን ሕነ፣ አዳም አክተር መራት ሕነ አዜ ብትለ አልመሰቀፊን ለሰብ ለዐባዪ ለእሙራን ከረ ፍላን ወፍላን ወፍላን ልንብል እቱ ቱ። እመት ህሌት ያኒ ምግብ ምስል እሎም ለባድየት፣ ሙዛርዒን ልግቦ፣ ትጃር ልግቦ ወብዕዳም ልግቦ ህለው። ፈአውላድ እሎም ሄኒ ዲብ አየ መርሐለት ህለው እግል ኒበል እንቀድር? አይወ፣ አዜ እሊ መብለከ ለብዳየት ክእነ አንበተት። ለብዳየት ክእነ እብ መጅሙዐ ሙዐየነ እንደ እህተመምነ እንሰጅል ዐነ። ያኒ ለእሎም ነአምር በዲርናመ ሕነ አቅደም መጅሙዐት ሰበት ገአነ እሎም ለሙዐልሚን፣ ውላድ ለሙዐልሚን ምን 92 ተዋሱል ብነ ወተራቡጥ ብነ ወሕድ ነአምር ፈሕነ እበ ለነአምሮም አንበትናሀ። ላኪን አዜ ደሩሪ፣ ደሩሪ፣ ደሩሪ እያሙ ሌነ አይ ሙዕተቀል፣ አይ ሙዕተቀል ሰዋእን ሙዐልም ቱ ወለ ሙዛርዕ ቱ ወለ ለገአ ልግበእ፣ እግል ዑዱ እግል ልግበእ እትለ ጀምዕየትነ፣ ያኒ ሀደፍ ብነ ያኒ። አዜ መሰለን ምነ አህዳፍ ለሐቴ ለአህዳፍ ንሕነ ሐገግናሀ መሰለን፣ ያኒ ብኩሉ ሰራሐ እግል ኢበለካተ ዐለ ሙስተወ እቅሊም ዐንሰበ እንብትት ዐለት፣ ለአኑ ሕድ ለነአምር ሕነ አዜ ትወሰዐነ መሰለን፣ እሊ እትጃህ ሰንዓፈ መሰለን፣ ለሑነ ሑበዲን ዩሱፍ አመርና፣ እትጃህ ክዳ ግንዳዕ በርዶ ከረ ኡስታዝ ሙሰ ፈረጀላ፣ ያኒ እግል ንትወሰዕ ክዳ እንቡታም ህሌነ። ወእተ ፊአትመ ሐሰብ ለፊአት፣ ፍዕለን ክመ ቤልካ፣ ሸዕብ ኤሪትርያ ምን ሙክተለፍ አልፊአት፣ ገሌ ማ አዕርፍ ሚ ወዴከ ወገሌ ሙዛርዕ፣ ያኒ ቱሀም፣ ያኒ ኹራፍየ ወቱሀም ገይር መውዱዕየ እቡ ስጁናም ለህለው፣ ኩሎም ፊ ነሃየ ዩዕተበር ሙዕተቀል። እሎም እግል እተ ጀምዕየት እግል ልእተው እሊ ናይ ሙስተቅበል በርናምጅናቱ መረ ረዪም ኢኮን። እንሻለ ፊ ልወቅት ያኒ እትሊ ስስ ሸሀር ሐምስ ሸሀር መጽእ ለሀለ እንሻለ እግል ንሓውል ነዕመል ያኒ ክነ ክምሰል ያኒ ሙእተመር እግል ኢበል ሐዜን፣ ላኪን እጅትማዕ ዓም እግል ንውዴ እንሻለ አመል ብነ ያኒ። ርሳለት ምን ብከ አክር፣ ያኒ እግል ኩሉ እግል ተሓልፈ ለትሐዜ። አወል ርሳለት ምን ሰምሕ እግልዬ ርሳለት እግለ አብናእ አልሙዕተቀሊን ለኡሰሮም ወለ ውላዶም። ያኒ እሊ መለፍ ብደረጀ አልአሳስ እንተ ኢከደምካሁ ምን ገብእ መን እግል ልክደሙ ቱ? ብዕድ እግል ልክደሙመ ምን ልብል ሐቆ እንተ እስትዕዳድ ኢረአ ምንከ እግል ልትሸጀዕ ኢኮኒ። ፈእሊ ኡሰርለ ሙዕተቀሊን አክተር ምን እዕትቃል አቡከ ወሑከ ወእምከ ያኒ ሙዐልሚንከ፣ ያኒ ጅዝእ ምነክ፣ አክተር ምኑም እግል ልሕሰል ዲብካቱ። ፈእንተ ኩለ አልመጥሉብ መዕሉመ፣ መዕሉመት ሰሒሐት እግል ተሀብ፣ ወካልእት እንደ አህተመምከ ጅዝእ ምነ ሽቁል እግል ትግበእ። እሊ እግለ ኡሰርለ ሙዕተቀሊን ቱ። ርሳለ ዓመ፣ የምክን አነ ዳይመን እከርረ፣ እለ ቀድየት ናይ ኤሪትርያ ለመለፍ ለአሳሲ ወለመውዱዕ ለአሳሲ ዲበ እሊ መውዱዕ ለሙዕተቀሊን ቱ። እሊ መውዱዕ ለሙዕተቀሊን እግልሚ ምን ትብለኒ፣ መውዱዕ ለሙዕተቀሊን መውዱዕ ሕቁቂ ቱ። ወእለ ሙነዘማት ደውልየ እብሊ መውዱዕ ለሕቁቅ ኢተዓጠፈው ሚ ገብኡ፣ እቡ ኢሰደውከ ሚ ገብኡ፣ መለፋት ብዕድ لا ملف سياسي ينجح لأنه ملف ናይ መሳልሕ ቱ፣ ولا أي ملف آخر። እሊ መለፍ ናይለ ሙዕተቀሊን ንክደሙ ሰኒ እንዴ ወዴና። አዜ እሊ ለዲብ ብሪጣንየ ለሐስለ ለኸጥወት ሐምለት አልሙዕተቀል ጀምዕየት ተሐወለት ከረስምየን ዲብ ብሪጣንየ እንዴ ተአሰሰት ሸሃደተ ዶል ተአስተልም እሊ እንጃዝ ቱ። ክምሰል እሊ እንጃዝ ነሐዜ ህሌነ። እግለ ሸዐብ ኤሪትርየ፣ ኩሉ ለበረ ለሀለ ብዛት እግል ልትሐረኮ ለቀድሮ ዲብ ኦሮበ ወስየቼ እላተ፣ እሊ መውዱዕ ናይለ ሙዕተቀሊን ክዶሙ ወእቡ ድቀጦ፣ ሐተ እንቱም ለስያስይን ለስያሰት ለትማርሶ እበ ስያሰት ንዳል ለትወዱ ህሌኩም፣ እሊ መለፍ ተ ምን ለዐል እተ ረአስለ እህትማማትኩም እግል ትውደዉ፣ እወሴ በህለት። ሽክረን፣ እስታዝ አልሐሰን፣ እስታዝ እብራሂም ጅሜዕ፣ ነሐምደከ፣ ወኢንሻአላህ ረበና የፍክ አስርሆም ኢንሻአላህ። ኬረን ሰእዮብ። ሀይታም መተንስየትነ ናይ ዮም በርናምጅነ እግል ነአትምም አክባር እግል እትገምግልኩም። ውቅልት መፈወድየት ሽኡን ላጅኢን መነዘመት ምጅልስ ቅራን፣ ዲብ ብርጣንያ ረአስ ጤልበት ልጁእ ገብእ ለሀለ ጠርዝ፣ ምስል ሩዋንዳ አትየተ ለህሌት እትፋቅየት እንዴ ሳቀት፣ ሕኩመት ብርጣንያ ለቅድየት ኢዓደት ነዘር እግል ትውዴ እተ ክም ወጅብ አትፋቀደት። እሊ መስል ኸጥዋት ምስል ቀዋኒን ወእትፋቅያት እዲና ለኢዋፍቅ ክምቱ እንዴ አሸረት ውቅልት መፈወድየት፣ እላ እትፋቅየት ብርጣንየ ወሩዋንዳ እድንያይት ዐመልየት ጠለብ ልጁእ ምስላ ክም ኢትናስብ፣ ደሐን ላጅኢን ወጤልበት ልጁእ እት ብቆት ለትከሬ ሰበት ገአት አትዕግብተ ህሌት። እምበል እሊመ፣ ክእነ መስል እትፋቅያት እብ ዐውል ጤልበት ልጁእ መተላይ ክምቱ እንዴ አሸረት ዩናይት ኤች ሲ አር፣ ነፍሶም እግል ለአድሕኖ ለመጽኦ ውላድ ሚን አደም ረሐመት ክም ለአትሐዝዮም አፍሀመት። ለእትፋቅየት፣ ብዝሓም መትጻገት ሕቁቅ ልእንሳን ለዐሩደ ክም ህለው፣ ሕኩመት ሩዋንዳ ምን አጅል ማል ለምን ብርጣንየ ልትጠረዞ ለህለው ጤልበት ልጁእ ሐያቶም እት ብቆት ከሬ ክም ህሌት ብዝሓም ጀሃት ክም አትዐገበዋ፣ ወእትሓድ አፍሪቅያ እትለ መሰለት እላ እግልሚ አዚም ክም ሐራ ክም አትፈከረተ ልትአመር። ዝያድ 100,000 ምን ሸዐብ ብርጣንያ እግላ ምን መሳክቦም ሽዕቱራም ለህለው ዩክራይንይን እት አብያቶም እግል ልትከቦቶም ገለድ አተዩም ዲብ እንቶም፣ አፍሪቅይን ወአስያይን ጤልበት ልጁእ እስክ ሩዋንዳ እግል ልጠረዞ ክእነ ትመስል እትፋቅየት ፈረሞት፣ ሕኩመት ብርጣንያ ፈናታይ ጅንስ ወደ ክም ህሌት ለለርኤ ቱ። አሜሪካ ወብዕዳት ድወል ቀርብ እግል መናፍዕ ስያሰተን እንዴ ቤላያ፣ መንጠቀት ቀር አፍሪቅያ ሳሐት ሐርብ በድላሃ ክም ህላያ ፍንቱይ ልኡክ ሲን እት መንጠቀት ቀር አፍሪቅያ ዙ ቢንጊ አትዐገበ። ዲብ ሰማን ደውለት መንጠቀት ቀር አፍሪቅያ እግል መደት 16 ዮም ዝያረት ወዴ ለሀላ ፍንቱይ ልኡክ ሲን፣ ድወል ቀርብ እግል መሳልሕ ስያሰተን እት ድወል አፍሪቅያ ትደክል እንዴ ወደያ፣ አምን ናይላ ድወል እት ለአኬ ገይስ ክም ህላ አፍሀማ። እት ድወል መንጠቀት ቀር አፍሪቅያ ሰላም ወዐማር እግል ለሀልያ ደውለቱ ስትቱ ለህሌት በርናምጅ እበ ከስስ፣ ምስል ሜርሐት ድወል ናይለ መንጠቀት ልቃአት ወዴ ለሀላ ፍንቱይ ልኡክ፣ ለበርናምጅ እግል ኢልትዐወት እብ ድወል ገርብ ለትፈናተ ከይናት ልትሐበክ ክም ሀላ አትዐገበ። ቻይና እት በርናምጅ ዐማር ድወል አፍሪቅያ ለወድዩ ክስአት ረአስ ማል ወሰልፈት፣ እግለ ድወል እተ ኢፈግረ ምኑ ዕዳይ ክም ለአትየን እንዴ አተምሰልከ ለትነሸር ደዓያት አሳስ ክም አለቡ እንዴ አሸራ ሰፊር ዙ፣ ዐዱ እብ ገበይ ሽራከት ዐማር፣ ሰላም ወእቅትሳድ ናይለ ድወል እግል ልትአከድ ለሀደፉ ስያሰት ትታበዕ ክም ህሌት አፍሀማ። እምበል እሊመ ፍንቱይ ልኡክ ቻይና፣ ደውለቱ ሙእተመር ሰላም ቀር አፍሪቅያ እግል ትትሐደር አርደት ተአጠፌሕ ክም ህሌት ሐበረ። ሰፊር ዙ ቢንጊ እት አደቀቦት እቅትሳድ በርናምጅ ቻይና እተ መንጠቀት እግል ልክደም፣ ቻይና እትለ መንጠቀት እግል ትሰርገለ ተሐዜ ለህሌት ዐቦት ሕበር እግል ተህሌ፣ ወሕኩመት ናይለ መንጠቀት ዲብ ሕድ እግል አቃርብ እንዴ ትበህላቱ፣ እተ ሐልፈ ወርሕ ፈብራይር ለትየመመ። ሲን፣ መንጠቀት ቀር አፍሪቅያ ለትሰርግሉ በርናምጃት ዐማር እግል ኢልሐውን ትከድም ክም ህሌት፣ ወለመናፍዕት እት ብቆት እግል ኢልትከሬ፣ ሰላም ወመስኩበት ናይለ መንጠቀት እግል ተአድምን ዝያድ ለገበ ልግበእ ወቅት እህትማም ሃይበቱ ክም ህሌት መተቅብለት ሸርሖ። ሲን፣ ሶማል፣ ጅኑብ ሱዳን፣ አቶብያ ወጅቡቲ፣ እት ተዕዲን፣ አምን፣ ብንየት ተሕትየት ወተጃረት ለትወድዩ እስትስማር፣ እት ክል ሰነት ተዘይዱ ክም ህሌት ወእስክ ኤረትርያመ ሕድ ለመስል እህትማም ወዴ ክም ህሌት ልትአመር። እብ ወዚር ኻርጅየት ሲን ለልትመራሕ ልኡክ እት ኤረትርያ ዝያረት ዋዲ ክም ዐለ፣ ምስል ሐሽም ሸዕብየት እት አምን ወእቅትሳድ ወሲቀት ክም ፈረመ፣ ወሲን ድድ ለገበ ልግበእ ተደክል ኻርጅ ምስል ሐሽም ሸዕብየት እንዴ ገብአት እግል ትሽቄ ክም ተ ረስሚ ክም ሸርሐት ልትአመር። ሰንዱቅ ባንከት መነዘመት ምጅልስ ቅራን እግል ሻፍገር ራድኢት እግላ እብ መጃዐት ተእሲር ጋብእ እተን ለሀላ ሰብዕ ደውለት፣ 100 ሚልዮን ዶላር ሜዛንየት ክም ሳደቀ ተአመረ። ምን እሊ ማል እሊ፣ 30 ሚልዮን ዶላር እት አቶብያ፣ ሶማል ወኬንያ ለልትካፈል እት ገብእ፣ ለተርፍ ህዬ አስክ ሱዳን፣ ጅኑብ ሱዳን፣ ናይጄርያ ወየመን ለገይስ ቱ። ለማል እት አውጀዶት ነብረ፣ ማይ ወስራይ እግል ልውዐል ክምቱ፣ መክተብ ተንሲቅየት ሰዳይት ኢንሳንየት መነዘመት ምጅልስ ቅራን እንዴ ሐበረ፣ እለ ሰዳይት እላ እት መንጠቀት ቀር አፍሪቅያ እብ ሰበብ ጀፋፍ ወኢረኪብ ሰላም ልትርኤ ለሀለ መሻክል ኢንሳንየት እግል ተአቅልል ክም ቀድር ልትሀደግ ሀለ። መነዘመት ምጅልስ ቅራን እሊ ማል ምን ከዝነት ተአፈግሩ ለህሌት፣ አሜሪከ ድወል ምፍጋር ጸሓይ አፍሪቅያ እግላ እብ ጀፋፍ ወሐርብ ተእሲር ለገብአ እተን ድወል፣ ዝያድ 20 ሚልዮን ዓኢላት እግል ትስዴ፣ 114 ሚልዮን ዶላር እፍግርት ህሌት ሐቆለት በህላቱ። ሐርብ፣ ተቅይር መናኽ፣ ቀሎት ዐውል፣ ብትሮል ወእክል እግል ርቡዕ ምን ስካን አፍሪቀ እት መጃዐት ናዱ ክም ህላ እንዴ ትቤ ልጅነት ሰሊብ አልአሕመር እት ዮም 5 አብሪል ሕብርት ዐለት። ሐርብ ዩክሬን፣ ዐውል ነብረ ወብትሮል ረሽመት እንዴ አብጽሐ፣ መጃዐት ትትርኤ ለህሌት እንዴ ቴለት ለተአምን መነዘመት ምጅልስ ቅራን፣ እት አፍሪቀ ወፍንቲት መንጠቀት ቀር አፍሪቀ፣ መሻክል ኢንሳንየት ብዲል ልትርኤ ክም ዐለ ተአፍህም። ሰለስ ሰነት አሰር ሕድ ዝላም ለኢዘልመት እተን አቶብያ፣ ኬንያ ወሶማል፣ ዲበን ዝያድ 20 ሚልዮን ሻፍገት ራድኢት ቅጻሰት ልታከው ለህለው ክምቶም ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።